ມີຄຳສອນໜຶ່ງຈາກພະພຸດທະເຈົ້າ ເພິ່ນວ່າປະທຸຊົນຢ່າງເຮົານີ້ ບໍ່ສາມາດລ່ວງຮູ້ເຖິງຫ້າສິ່ງນີ້ໄດ້. ໜຶ່ງ ບໍ່ຮູ້ຈັກວ່າເຮົາຊິອາຍຸສັ້ນ ຫຼືວ່າອາຍຸຍາວ. ສອງ ບໍ່ຮູ້ຈັກວ່າເຮົາຊິປ່ວຍດ້ວຍໂລກໃດ ເພາະວ່າໂລກບາງໂລກສ່ວນຫຼາຍເຮົາເປັນຄົນສ້າງຂຶ້ນເອງ. ສາມ ບໍ່ຮູ້ຈັກວ່າເຮົາຊິຕາຍຕອນໃດ. ຂໍ້ທີສີ່ ເຮົາບໍ່ສາມາດລ່ວງຮູ້ເຖິງບ່ອນທີ່ເຮົາຕາຍໄດ້. ດີບໍ່ດີຍ່າງໄປນຳທາງ ໄປບູບກາງແດດຕາຍ. ຄົນທີ່ຄິດວ່າເຈົ້າຂອງແຂງແຮງ ຊິບໍ່ເປັນຫຍັງໄດ້ງ່າຍໆ ຕາຍກໍມີ. ຂໍ້ທີຫ້າ ເຮົາບໍ່ສາມາດລ່ວງຮູ້ໄດ້ວ່າ ເຮົາຕາຍແລ້ວເຮົາຊິໄປເກີດເປັນຫຍັງ ເພາະວ່າທຸກສິ່ງທຸກຢ່າງມັນເກີດຂຶ້ນແຕ່ກຳ ແລ້ວກໍທຸກສິ່ງທຸກຢ່າງມັນບໍ່ຈີລັງ. ເຮົາຢ່າຊິປະໝາດໃນຊີວິດ. ຍາມເຈົ້າມາມີສິ່ງໃດຕິດກາຍບ້າງ? ມີແຕ່ຮ່າງເປືອຍເປົ່າໄມ່ເອົາໄຫນ. ສ້າງສົມບັດພັດສະຖານບານຕະໄທ. ຍາມເຈົ້າໄປກໍໄມ່ຕ່າງເໝືອນເຈົ້າມາ. ຈະເລີນພອນ.